ລ່າສຸດບ່າວແກ່ໄປເຫັນຄລິບຄລິບໜຶ່ງພີ່ນ້ອງ ມີພະອາຈານຄົນດັງຢູ່ທີ່ປະເທດລາວເນາະ ໄດ້ສອນຄົນລາວບອກວ່າ ຄົນໄທນີ້ຍັງມີອະຄະຕິກັບຄົນລາວ ຍັງຢາກໄດ້ແຜ່ນດິນລາວ ຍັງຈະມາຍຶດເອົາລາວໃນອະນາຄົດເນາະ. ໂອ້ຍ ພີ່ນ້ອງ ຖ້າໄມ່ມີຝຣັ່ງເສດທຸກວັນນີ້ ກໍໄມ່ມີລາວທຸກວັນນີ້ ເຂົາບອກເນາະ. ຄົນໄທນີ້ຢາກໄດ້ລາວເນາະ. ເອົ້າ ບ່າວແກ່ມີຄລິບໃຫ້ພີ່ນ້ອງຟັງເນາະ ພີ່ນ້ອງໄປຟັງນຳກັນພີ່ນ້ອງ. ຄິດເຫັນຈັ່ງໃດກໍຄອມເມັນມາພີ່ນ້ອງເນາະ. ແຜນການຂອງໄທ ຊິເວົ້າໃຫ້ຟັງ ອັນນີ້ເລິກເດ້ ອັນນີ້ເລິກ. ໜ້ອຍຄົນນັກຊິຮູ້ ໜ້ອຍຄົນນັກຊິຄິດ. ໄທນີ້ມັນບໍ່ທັນໄດ້ລົດລະແຜນການທີ່ກືນກິນລາວເຮົານີ້ ມັນບໍ່ໄດ້ລົດລະແຜນການທີ່ຄອບຄອງລາວນະ. ດຽວນີ້ມັນແຕ່ງຕັ້ງອັນນັ້ນ ສາຍຂົນຂວາຍຂອງມັນ ຫຼາຍຮູບແບບ ຫຼາຍຮູບການ. ສາຍເສດຖະກິດມັນກໍມານຳ ສາຍສັງຄົມມັນກໍມານຳ ສາຍສາສະໜາມັນກໍມານຳ ແຜນການມັນນັ້ນແຫຼະ. ຂ້ອຍເຫັນເອກະສານອັນໜຶ່ງທີ່ເພິ່ນພິມແຈກກັນ ແຜນການຄອບຄອງລາວ. ດຽວນີ້ເຂົາຍັງຄຽດແຄ້ນວ່າຝຣັ່ງມາຍາດເອົາດິນມັນເດ້. ມັນຂຽນເປັນປະຫວັດສາດ ເປັນພູມິສາດ ສອນລູກສອນຫຼານມາຢູ່ເທົ່າຄູ່ມື້ນີ້. ມັນວ່າຝຣັ່ງເສດມາຍາດເອົາດິນມັນ ມັນວ່າ. ແຕ່ຄາວນັ້ນຂອງມັນ ມັນປົກຄອງເຮົາເດ້ ຮອດພຸ້ນ ຮອດແດນແກ້ວພຸ້ນ ມັນຢູ່ໃນແຜນທີ່ມັນໝົດເລີຍເດ້ຕອນນັ້ນນະ. ຝຣັ່ງໄດ້ມາເອົາໄວ້ນີ້ ຈັ່ງຍັງເຫຼືອຊື່ລາວຢູ່ໃນໂລກນີ້ເດ້. ປານນັ້ນລາງຄົນດ່າຈັກກະພັດຝຣັ່ງ ຈັກກະພັດຝຣັ່ງ ໂອ້ຍ ບໍ່ມີຈັກກະພັດຝຣັ່ງ ຈ້າງມຶງຊິໄດ້ມີລາວ. ຝຣັ່ງໄດ້ມາເອົາໄວ້ນີ້ ຈະວ່າມີເທື່ອໜຶ່ງບໍ່ ອັນນັກການເມືອງ ພວກນັກການເມືອງໄທຜູ້ແທນນີ້ແຫຼະ ຖາມລຸງໄກສອນ ຄວາມຖາມເພິ່ນກໍຊິ ເພິ່ນຊິໝາຍຄວາມວ່າແນວໃດແຫຼະ ຖາມໃຫ້ລາວ ຖາມໃນລັກສະນະຊິດູຖູກລາວບໍ່ ຫຼືແນວໃດ ຖາມວ່າ ແຜ່ນດິນລາວຍັງເທົ່າໃດ ຍັງເທົ່າໃດ ເພິ່ນວ່າ ລາວຢູ່ ເຂດຂອງລາວຢູ່ໃນ ເພິ່ນວ່າ. ລຸງໄກສອນລາວກໍຕອບວ່າ ບ່ອນໃດແມ່ນມີສຽງແຄນແລະມີລາວຢູ່ຫັ້ນ ລາວວ່າ. ບ່ອນໃດມີສຽງແຄນແລະມີລາວຢູ່ຫັ້ນ ລາວວ່າ. ຄວາມຂວັນພະເຈົ້າຟ້າງຸ່ມເພິ່ນກໍຍັງຂຽນໄວ້ເດ້ ຜູ້ໃດຢູ່ເຮືອນຫ້າງກິນເຂົ້າໜຽວຈ້ຳປາແດກ ທ່ຽວຫຼິ້ນສາວແຂກດ້ວຍສຽງແຄນ ແອວແຂກດ້ວຍສຽງແຄນ ອັນນັ້ນຄືຄົນລາວ. ດຽວນີ້ເຂົາບໍ່ຍອມ ເຂົາບໍ່ຍອມ ເຂົາວາງແຜນຊິຄອບຄອງລາວເຮົາ ບໍ່ໄດ້ດ້ານໜຶ່ງ ເຂົາກໍເອົາດ້ານໜຶ່ງ. ດຽວນີ້ເຂົາພະຍາຍາມເອົາດ້ານວັດທະນະທຳກັບເສດຖະກິດ